འི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་19ནི་ཝེག་སིན་བཏང་ཅེས་སི་ལས་འགུལ་འགོ་འཛུགས་སོང་བ་ནེ་ཕར་ལ་དེ་རིང་ཚུག་པ་བསྡོམས་ཁམས་བདེ་ལས་བྱེད་པ་11,255 ཝེག་སིན་ནི་སྨན་ཐུན་དང་པོ་བཏང་ཚར་ཏེ་ནོག། ལ་དྭགས་དབུས་གཞུང་མངའ་སྡེ་པི་ཨེམ་སྭ་ནི་དྷི་ལག་ལེན་ནེ་ཁྱོང་ཅེས་སི་ནང་ང་ཚང་མ་ཚང་མ་ང་ལག་ལེན་ནེ་ཁྱོང་མཁན་མངོན་ཏེ་ནོག། ཡུལ་ལི་ཟླ་ནེ་བརྒྱ་ཐོག་ནེ་39ཚད་ད་ཚང་མ་ང་སྤེས་ཏེ་ལ་དྭགས་བརྒྱ་ཐོག་ནེ་72བུ་མོ་གུན་ལ་ཕན་ཐོགས་སལ་ཏེ་ནོག། ཐོ་རེ་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་ཡུ་ཊི་རྟིང་མཇུག་གི་འགྲན་བསྡུར་ལ་དྭགས་སྐ་འོར་དང་ལ་ལོག་གི་བར་ལ་རྩེ་ཅེས་ཨིན་ནོག། གསན་མཁན་ལྷན་རྒྱས་ཀོ་བིཌ་19ནི་འགོག་ཐབས་དུས་རྒྱུན་ལག་ལེན་ནེ་ཁྱོང་ཅེས་ཨིན་ནོག། ཡང་འགོག་ཐབས་སླ་མོ་གསུམ་ཞུ་ན་ཁ་རས་བཏགས་ཏེ་བཞུགས་ཅེས། ཕྱག་ཡང་དང་ཞལ་གདོང་གུན་བཀྲུ་ཨིན་འདུག་ཅེས། ཡང་མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད་ཅེས། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ལ་དྭགས་དབུས་གཞུང་མངའ་སྡེའི་ནང་ང་དེ་རིང་ཀོ་བིཌ་19ནི་ཝེག་སིན་བསྡོམས་ཁམས་བདེ་ལས་བྱེད་པ་129བཏང་སྟེ་ཨིན་ནོག། འི་ཕྲོ་གླེ་རྫོང་ངི་ཁམས་བདེ་ལས་བྱེད་པ་79དང་ཀར་གིལ་རྫོང་ངི་ཁམས་བདེ་ལས་བྱེད་པ་60ཐེ་ཏེ་ཨིན་ནོག། དེ་རིང་ཀོ་བིཌ་19ནི་ཝེག་སིན་བཏང་ཅེས་སི་ལས་འགུལ་གླེའི་ནང་ང་ཨེས་ཨེན་ཨེམ་སྨན་ཁང་དང་ཀར་གིལ་ལི་ཏ་ཡེ་སུ་རུ་སྤྱིས་ཁམས་བདེ་སྟོན་ན་སི་ཀ་སྲུལ་ཏེ་ཨིན་ནོག། ཀོ་བིཌ་19ནི་ཝེག་སིན་བཏང་ཅེས་སི་ལས་འགུལ་ཇན་ཝ་རི་ཚེས་16ནེ་ཕར་ལ་འགོ་འཛུགས་ཆ་མཁན་ནི་ནང་ང་དག་ས་ཚུག་པ་ཁམས་བདེ་ལས་བྱེད་པ་བསྡོམས་11,255 ཀོ་བིཌ་19ནི་ཝེག་སིན་བཏང་ཚར་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྒམ་ཡུལ་ཡར་རྒྱས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ས་མཛད་དེ་ཆུ་ཤུལ་ལི་ནང་ང་ཨབ་རིལ་ལི་ཚེས་22སི་ཞག་ག་སྒོ་ལྕང་ལག་ཚུགས་བཙུགས་ཅེས་སི་རྒྱ་ཆེན་མོའི་ཟླ་ནི་ལས་འགུལ་གོ་གྲིན་གོ་ཨོར་གེ་ནིག་གི་གྲ་སྒྲིག་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཚོགས་པའི་ནང་ང་འཐུང་ཆུའི་ལས་ཁུངས་ཀྱི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་བསོད་ནམས་དབང་ཕྱུག་གིས་སྒོ་ལྕང་ལག་ཚུགས་བཙུགས་སའི་གནས་སའི་ཀ་བོར་ཝེལ་ལྔ་ཕིངས་ཏེ་ཡོད་མཁན་དང་དེ་ནང་ནེ་གསུམ་པོ་ཉི་མའི་ཤུགས་བརྒྱུད་དེ་ཨི་མར་སི་བལ་པུ་རི་དང་མཐུད་དེ་ཡོད་མཁན་ནི་སྐོར་ལ་བཤད་ད་མཛད་དེ་ནོག། ཨི་ན་ཙོགས་ལ་གཞན་ཡང་ལས་ཁུངས་གུན་ནི་དཔོན་པོ་ནགས་ཚོགས་འབྲིང་ཆུ་དང་ཀ་མན་ཨེ་རི་ཡ་ཌེ་ཝེ་ལོབ་མེན་ཊ་ལས་ཁུངས་གུན་ནི་ཕྱོགས་ནེ་གྲ་སྒྲིག་འགྲུལ་ལིན་ཡོད་མཁན་ནི་སྐོར་ལའང་བཤད་ད་མཛད་དེ་ནོག། ཚོགས་པའི་ནང་ང་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན། འཐུང་ཆུའི་ལས་ཁུངས་ཀྱི་ཨེ་ཨི་དབང་རྒྱལ་ཕུན་ཚོགས། ཀ་མན་ཨེ་རི་ཡ་ཌེ་ཝེ་ལོབ་མེན་ཊ་ནི་ངེས་སྟོན་པ་གཞོན་པ་འཕྲིན་ལས་ཟླ་བ། ཆུ་ཤུལ་ལི་མངའ་སྡེ་དབུ་སྐྱོང་བཀྲ་ཤིས་དོན་གྲུབ། ཁྲི་པ་ཚེ་རིང་སྒྲོལ་དཀར། ཆུ་ཤུལ་དགོན་པ་ཀ་མི་ཊི་དགེ་དཀོན་མཆོག་ཚེ་འཕེལ་དང་གོ་གྲིན་གོ་ཨོར་གེ་ནིག་ཀ་མི་ཊིའི་འཐུས་མི་དགེ་འཕྲིན་ལས་རྡོ་རྗེ་གུན་ཐུགས་ས་མཛད་དེ་ནོག། སྨན་རྩྭ་བད་ཀན་དང་ཚན་རིག་སི་ཐོག་ནེ་གསོ་བ་རིག་པ་དང་གཞན་ཡང་སྔོན་མའི་ཤེས་རྒྱ་གུན་བསྐྱར་ཞིབ་ཅོ་ཅེས་སི་ཐོག་ག་རྒྱལ་ཡོངས་གསོ་རིག་ལྟེ་གནས་ཁང་གླེ་དང་ཨིན་ཌི་ཡན་ཨིན་སི་ཊི་ཊུཊ་ཨོཕ་ཨིན་ཊི་གྲེ་ཊིབ་མེ་ཌི་སིན་ཇམ་མུའི་བར་ལ་ཆ་དོན་ཞིག་སོང་སྟེ་ནོག། ཆ་དོན་ནི་ཀ་རྒྱལ་ཡོངས་གསོ་རིག་ལྟེ་གནས་ཁང་ངི་ངེས་སྟོན་པ་ཌོག་ཊར་པདྨ་འགྱུར་མེད་དང་ཨིན་ཌི་ཡན་ཨིན་སི་ཊི་ཊུཊ་ཨོཕ་ཨིན་ཊི་གྲེ་ཊིབ་མེ་ཌི་སིན་ནི་ངེས་སྟོན་པ་ཌོག་ཊར་ཌི་ཨེས་རེ་ཌི་དང་ཕྱག་རྟགས་མཛད་དེ་ནོག། ཨི་ན་ཏུ་ལ་ཨའི་ཨའི་ཨེམ་ཨེ་ཚན་རིག་པ་གུན་ནང་ཐུགས་ས་མཛད་དེ་ནོག། ཆ་དོན་ནི་དམིགས་གཞི་འགྲུབ་བཅུག་ཅེས་ལ་དེ་གཉིས་ཀའི་ཟུང་འབྲེལ་ལ་འཆར་གཞི་སྤེལ་སྤེལ་ཞིག་ཅོ་ཅེས་ལའང་ཐག་བཅད་ལེན་ཏེ་ནོག། སྲིད་བློན་ན་རེན་དར་མོ་དིའི་དབུ་སྐྱོང་ངི་ནང་ང་སྲིད་དི་སྡེ་གུན་ནི་ཚོགས་པ་ཞིག་ཚོགས་ཏེ་པར་ལི་མེན་ནི་བ་ཇེཊ་སེ་ཤན་ནི་རིང་ལ་ཁྲིམས་དང་འབྲེལ་ཏེ་བརྗོད་གཞིའི་སྐོར་ལ་གསུང་གྲོས་མཛད་དེ་ནོག། ཝར་ཅུ་ཨལ་ལི་ཚོགས་པ་པར་ལི་མེན་ནི་ཚོགས་ཐེངས་ངི་འགོ་འཛུགས་སི་ཀ་ཚིར་ནང་བཞིན་ཚོགས་ཏེ་ནོག། འི་སང་སྔོན་ལ་མདང་ལོག་ས་བའི་སྤི་ཀར་ཨོམ་བིར་ལའི་སྲིད་དི་སྡེ་ཚང་མའི་ཚོགས་པ་འབོད་ད་མཛད་དེ་ཨིན་པིན། འི་ཚོགས་པའི་ནང་ང་མི་མཐུན་པའི་སྡེ་གུན་ནི་ལྡི་ལི་ས་མཚམས་སི་ཀ་མདང་དེ་རིང་ང་འགྲུལ་ལིན་ཡོད་མཁན་ནི་ས་བད་པ་གུན་ནི་ངོ་རྒོལ་ལི་དོན་རྩ་ཕིང་ང་མཛད་དེ་ནོག། འི་ཏུ་གཞུང་ངི་ས་བད་པ་གུན་ནི་ངོ་རྒོལ་ཅོ་ཨིན་ཡོད་མཁན་ནི་དོན་རྩ་བོ་སྲིད་འཛིན་ནི་གསུང་བཤད་ལ་མོ་ཤན་ཨོཕ་ཐེངས་སི་རིང་ལ་གྲོས་བསྡུར་མཛད་ཉན་ཅེས་ལ་སྤེལ་སྤེལ་མཛད་དེ་ནོག། མོ་ཤན་ཨོཕ་ཐེངས་ལོག་ས་བའི་ནང་ང་ཕར་བ་རི་ཚེས་2 3 དང་4 ཞག་ག་བོར་ཏེ་ཡོད་དེ་ནོག། འི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཨིན། མིག་ནེ་མི་མཐོང་ཅེས་སི་ཀོ་རོ་ན་བའི་རས་སི་ནད་འབུ་ཆུང་ངུན་ཞིག་གི་བྱས་ཏེ་ང་ཏང་ངི་ལུས་དང་སེམས་གཉིས་ཀོ་ཤུགས་མེད་ཅོ་ཨིན་ནང་ང་ནོག། གལ་ཏེ་སེམས་ཤུགས་མཐོན་པོ་བོར་ན་འི་ཚེ་ལེན་ནད་འབུའི་གདོང་ལེན་བོ་ལྷ་མོ་ཉམ་པོ་ཅོ་ཐུབ་ཨིན་ནང་ང་ནོག། ཨིན་ནའང་འགོག་ཐབས་སི་ཕིའ་ཁ་རས་བཏགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་དང་ས་བོན་ཉམ་པོ་ཕྱག་བསིལ་ཡང་ཡང་མཛད་དེ་བཞུགས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག། ལེ་རྫོང་ངི་རི་སེམས་ཅན་ལས་ཁུངས་སི་ཁྱབ་བསྒྲགས་མཛད་དེ་ཡོད་ཁན་ཝའིལ་ཌ་ལའིཕ་སེན་ཅུ་རི་ན་སའི་ནང་ང་སྐལ་ལས་གུན་ནི་སེལ་ཐབས་ཕིང་ཅེས་སི་ཐོག་ག་ཀོན་སིལ་སེཀ་རེ་ཊ་རི་ཀ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་རི་སེམས་ཅན་ནི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་དང་སྐྱུ་མར་ཀེ་སྤྱི་འཐུས་བསོད་ནམས་ནོར་བུ་ཡོད་དུས་འབྲེལ་ཡོད་ལས་ཁུངས་སི་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ཝའིལ་ཌ་ལའིཕ་སེན་ཅུ་རི་གུན་ནི་ནང་ང་རི་སེམས་ཅན་དང་འབྲེལ་ཏེ་ཁྲིམས་གུན་ནི་བཞག་སྟེ་ས་ཞང་ལས་གུན་ནི་ནང་ང་སྐལ་ལས་བྱུང་ཡོད་ཁན་ནི་སྐོར་ལ་གསུང་གྲོས་མཛད་དེ་ནོག། ཨི་ཏུས་སྡེ་དཔོན་རྒྱལ་མཚན་ནི་རི་སེམས་ཅན་ནི་ཁྲིམས་གུན་ནི་དམིགས་གཞི་བོ་རི་སེམས་ཅན་དང་ཁོར་ཡུག་སྐྱོབ་ཅེས་དང་རོགས་མཛད་ཅེས་པོ་ཨིན་ནོག། ཡང་ཨི་ཁོར་རི་ནང་ང་གནས་ཁན་ནི་མི་མང་གུན་ལོ་བཅུ་ཕྲག་མང་པོ་ནི་ཕར་ལ་རི་སེམས་ཅན་དང་མཉམ་པོ་ཐུན་མོང་དང་མཉམ་པོ་འདུག་སྟེ་ནོག། ཨིན་ནའང་གལ་ཏེ་རི་སེམས་ཅན་ནི་ཁྲིམས་སི་བཞག་སྟེ་ཨི་མི་མང་གུན་ལ་ཁག་ཅན་ནི་ཞབས་ཏོག་དཔེར་ན་རྒྱ་ལམ་གློག་འོད་དང་མོ་བཱའིལ་ལི་ཞབས་ཏོག་ཐོབ་ཅེས་སི་ནང་སྐལ་ལས་བྱུང་ན་ཏེ་ནེ་མི་མང་གུན་ནི་སྟིང་ཞིན་ནི་རི་སེམས་ཅན་དང་ཁོར་ཡུག་གི་ཐོག་ག་ལྟ་བ་སོ་སོ་ཡོང་ཅེས་ཨིན་ནོག་མོལ་ཏེ་ནོག། སྡེ་དཔོན་ནི་འོས་པའི་ཐབས་ཤིག་ཕིང་ཅེས་དང་ཝའིལ་ཌ་ལའིཕ་སེན་ཅུ་རི་གུན་ནི་ནང་ལས་གུན་སལ་པོ་དང་མཉམ་པོ་སྲུལ་ཅེས་ལ་ལ་དྭགས་རང་སྐྱོང་ཚོགས་པ་ལེཕ་ཊི་ནེནཊ་ག་ཝར་ནར་ཨར་ཀེ་མ་ཐུར་དང་མཉམ་པོ་ཐུག་ཨིན་མོལ་ཏེ་ནོག། ལེ་རྫོང་ངི་ཀོང་རེས་ཀ་མི་ཊི་དེ་རིང་མཛད་སྒོ་ཞིག་ཁྲི་པ་རིག་འཛིན་རྣམ་རྒྱལ་ལི་དབུ་བཞུགས་སི་ནང་གྲ་སྒྲིག་མཛད་དེ་ཡུལ་ལི་མེས་པོ་མ་ཧཱཏ་མ་གཱན་དྷིའི་གྲོངས་ཞག་གི་སྐབས་མེས་པོ་གཱན་དྷི་མཆོག་གི་དྲན་ན་མཛད་དེ་ནོག། མཛད་སྒོ་ཨེམ་ཨེལ་ཨེ་ཟུར་པ་དང་ཀོང་རེས་སི་འགོ་སྐྱོང་རྒན་པ་ཚེ་རིང་བསམ་འཕེལ་ལི་སྒྲོན་མེ་སྤར་ར་མཛད་ཅེས་དང་མཉམ་པོ་འགོ་འཛུགས་མཛད་དེ་ནོག། དྲན་གསོའི་མཛད་སྒོའི་ནང་ང་རྫོང་ངི་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ། ནུབ་རའི་ཨེམ་ཨེལ་ཨེ་ཟུར་པ་བདེ་ལྡན་རྣམ་རྒྱལ། ལ་དྭགས་རང་སྐྱོང་ཚོགས་པའི་སྤྱི་འཐུས་ཟུར་པ་གུན་དང་ལས་ཚན་པ་གུན་ཐུགས་ས་མཛད་དེ་ནོག། སྣོ་ལེ་པར་ཌ་ཀོན་ཛར་ཝེན་སི་ཨིན་ཌི་ཡ་ཊྲསྚ་སི་ཕྱོགས་ནེ་ཤམ་དང་རོང་ཡུལ་ལྗོངས་སི་གཞོན་ནུ་གསུམ་མ་ནེ་ཅར་གའིཌ་རི་རྩལ་ལི་སྐོར་ལ་སྦྱོང་བརྡར་ཞིག་སལ་ཏེ་ནོག། སྦྱོང་བརྡར་རི་སྟིང་ནེ་ངེ་དང་རུམ་རྩིས་ན་ས་གུན་ནི་ནང་ང་ཞག་གསུམ་མི་གཟིགས་སྐོར་ལ་ཁྱེལ་ཏེ་ལ་དྭགས་སི་གཞན་དང་མི་འདྲ་བའི་རི་སེམས་ཅན་དཔེར་ན་ཅུ་རམ། སྐྱིན། ཤ་པོ་དང་འདབ་ཆགས་ཅ་ཅེའུ་གུན་སྟན་ན་མཛད་དེ་ནོག། སྦྱོང་བརྡར་རི་ནང་ང་འདབ་ཆགས་ཀྱི་སྦྱོང་བརྡར་ཅོ་ཅེས་སི་ཐབས་སི་སྐོར་ལ་རྩལ་གུན་ནི་སྐོར་ལ་སློབ་སྦྱོང་སལ་ཏེ་ནོག། སལ་སྤེལ་ཡི་གེ་ནང་བཞིན་སྦྱོང་བརྡར་ཡང་སལ་ཏེ་ཁོང་གུན་ནེ་ཅར་གའིཌ་ཐབས་མཁས་པོ་ཞིག་ཅོ་ཅེས་སི་སྒྲིག་རིམ་ཡོད་དེ་ནོག། ལ་དྭགས་སི་སྦྲག་ལས་ཁུངས་ཀྱིས་ཕར་བའི་ཚེས་1་གི་ཞག་ག་པོས་ཊལ་ལའིཕ་ཨིན་ཤུ་རེནས་སི་ཅེས་ཨིན་ནོག། འི་ཞག་སི་ཅེས་སི་སྐབས་ལ་དྭགས་པོས་ཊལ་ཌི་བི་ཞན་ནི་ཕྱོགས་ནེ་པོས་ཊལ་ལའིཕ་ཨིན་ཤུ་རེནས་སི་ཀེམ་ཞིག་གྲ་སྒྲིག་མཛད་དེ་ཅིག་དང་ནོག། འི་བོ་སྦྲག་ལས་ཁུངས་ཀྱི་གྱང་སྐོར་རི་ནང་གྲ་སྒྲིག་མཛད་ཅེས་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་ཀྱི་ཕྱོགས་ནེ་མདང་མཚན་ལ་སྤེལ་ཁན་ནི་གསལ་སྤེལ་ཡི་གེ་ནང་བཞིན་ཁམས་བདེ་ལས་ཁུངས་ང་མདང་པོ་ཟི་ཊིབ་རི་པོརྚ་དགུ་ཐེར་འཕྲོད་དེ་ནོག། འི་ནང་ནེ་རི་པོརྚ་བདུན་གླེ་ནེ་དང་རི་པོརྚ་གཉིས་ཀར་གིལ་ནེ་ཨིན་ནོག། ཕྱོགས་གཞན་ཞིག་ནེ་མདང་ནད་པ་བཞི་རྒྱལ་ཏེ་ཕུད་དེ་ནོག། རྒྱལ་ཏེ་ཕུད་ཁན་ནད་པ་དགུ་ཚང་མ་གླེ་ནེ་ཨིན་ནོག། ནད་པ་སོ་མ་དགུ་ངོ་རྟགས་ཆ་ཅེས་དང་ནད་པ་བཞི་རྒྱལ་ཏེ་སྟིང་ནེ་ད་ལ་དྭགས་སི་ནང་ང་ཨེག་ཊིབ་ཀེས་སི་གྲངས་ཀ་68་ཡོད་དེ་ནོག། འི་ནང་ནེ་ནད་པ་64་གླེ་ནེ་དང་ནད་པ་བཞི་ཀར་གིལ་ནེ་ནོག། ཀོ་བིཌ་19་ནད་པ་10་སྨན་ཁང་ངི་ཕི་ཡ་གླེ་ནང་ང་སྨན་ཁང་ངི་ནང་ང་གླེ་ནང་ང་སྨན་དཔྱད་དི་ཕི་ཡ་བཅུག་སྟེ་ཡོད་དེ་ནོག། ཨི་ན་ཙོགས་ལ་གླེ་ནང་ང་ནད་པ་29་དང་ཀར་གིལ་ལི་ནད་པ་བཞི་ཧོམ་ཨའི་སོ་ལེ་ཤན། ཀོ་བིཌ་ཀེར་སེན་ཊར་གླེ་ནང་ང་ནད་པ་18། ཕེ་སི་ལི་ཊི་ཨའི་སོ་ལེ་ཤན་ནི་ནང་ནད་པ་བདུན་ཡོད་དེ་ནོག། ཨི་ན་གསལ་སྤེལ་ཡི་གེ་ནང་བཞིན་མདང་གླེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་468་ཡང་ཁར་སང་ཞག་ག་ཁལ་ཚེ་ཅེག་པོསྚ་སི་ཀ་མི་གྲངས་45་སི་ཀི་རི་ནིང་ཅོས་ཏེ་ནོག། སོ་ཞུ་ཁམས་བདེ་བློན་ཁོངས་སི་རྒྱལ་ཁག་དང་དབུས་གཞུང་མངའ་སྡེ་གུན་ལ་ཀོ་བིཌ་19་ནི་ནད་ཡམས་མི་རྒྱབ་ཁ་ལ་མདུན་ལ་བིངས་ཏེ་ཕྱག་ལས་མཛད་ཁན་གུན་ལ་ཀོ་བིཌ་བེག་སིན་སལ་ཅེས་ཕར་བ་ཟླའི་བདུན་ཕྲག་དང་པོ་ནང་འགོ་འཛུགས་གོ་ཅོ་གོས་མོལ་ཏེ་ཡོད་དེ་ནོག། ཁམས་བདེ་ལས་བྱེད་པ་གུན་ལ་ཇན་ཝ་རི་ཚེས་16་ནེ་ཕར་ལ་བེག་སིན་བཏང་ཅེས་འགོ་འཛུགས་ཅོས་ཁན་ཙོགས་དང་མཉམ་པོ་འགྲུལ་གོས་མོལ་ཏེ་བློན་ཁོངས་སི་རྒྱལ་ཁག་དང་དབུས་གཞུང་མངའ་སྡེ་གུན་ལ་ཕྱག་བྲིས་སྐལ་ཏེ་ཡོད་དེ་ནོག། ཁམས་བདེ་བློན་ཁོངས་སི་ཨེ་ཌི་ཤ་ནལ་སེཀ་རེ་ཊི་མ་ནོ་ཧར་ཨག་ནི་ཕྱག་བྲིས་བྲིས་ཏེ་ཡོད་ཁན་ནི་ནང་ང་རྒྱལ་ཁག་དང་དབུས་གཞུང་མངའ་སྡེ་གུན་ནི་འབྲེལ་ཡོད་བློན་ཁོངས་གུན་དང་སར་ཟུང་འབྲེལ་ལ་མདུན་ལ་བིངས་ཏེ་ཕྱག་ལས་མཛད་ཁན་གུན་ནི་ཌ་ཊ་བེས་ཅོས་ཏེ་ཨིན་ནོག། ཡང་ཌ་ཊ་ནང་བཞིན་དག་ས་ཚུགས་པ་ཀོ་བིཌ་19་ནི་ནད་ཡམས་མི་རྒྱབ་ཁ་ལ་མདུན་ལ་བིངས་ཏེ་ཕྱག་ལས་མཛད་ཁན་འབུམ་61་ཀོ་ཝིན་པོར་ཊལ་ལི་ཀ་མིང་གུན་ཨབ་ལོཌ་ཅོས་ཏེ་ཡོད་དེ་ནོག། ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་UT་འགྲན་བསྡུར་རི་ནང་ང་དེ་རིང་སེ་མི་ཕའི་ནལ་ལི་འགྲན་བསྡུར་གཉིས་རྩེས་ཏེ་ནོག། འགྲན་བསྡུར་དང་པོ་ལ་དྭགས་སྐའུ་ཊ་དང་ཅིག་ཏན་ཀར་གིལ་ལི་བར་ལ་རྩེས་ཁན་ནི་ནང་ང་ལ་དྭགས་སྐའུ་ཊ་རིས་གོལ་13་ནེ་རྒྱལ་ཁ་ལེན་ཏེ་ནོག། ཅིག་ཏན་ཀར་གིལ་ལི་གོལ་1་ཡང་ཅོ་མ་ཉན་ན་ནོག། འགྲན་བསྡུར་གཉིས་པ་ལ་ལོག་དང་རྡ་ར་སི་བར་ལ་རྩེས་ཁན་ནི་ནང་ང་ལ་ལོག་གིས་གོལ་3་ནེ་ལན་ལ་གོལ་12་བཏང་སྟེ་རྒྱལ་ཁ་ལེན་ཏེ་ནོག། ད་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་UT་ རྟགས་མའི་ཕི་ཡ་ཐོ་རེ་རྟིང་མཇུག་གི་འགྲན་བསྡུར་ལ་དྭགས་ཀ་ཧོར་དང་ལ་ལོག་གི་བར་ལ་རྩེད་ཅེས་ཨིན་ནོག། འགྲན་བསྡུར་ཉི་མའི་ཆུ་ཚོད་12་ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། གླེ་རྫོང་ངི་གཞོན་ནུ་ཕན་བདེ་དང་སལ་ཡང་ལས་ཁུངས་དང་ལ་དྭགས་ཝིན་ཊར་སི་པོར་ཊི་ཀ་ལབ་གཉིས་ཀའི་ཟུང་འབྲེལ་ལ་CCI ཧོ་ཀི་འགྲན་བསྡུར་ཐེངས་14་པ་བུ་ཚ་དང་བུ་མོ་གཉིས་ཀའི་ཕི་ཡ་ཕར་ཝ་རི་ཚེས་1་ནེ་ཕར་ལ་གྲ་སྒྲིག་མཛད་ཅེས་ཨིན་ནོག། རྟིང་མཇུག་པའི་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་19་ནི་ཝེག་སིན་བཏང་ཅེས་སི་ལས་འགུལ་འགོ་འཛུགས་སོང་པ་ནེ་ཕར་ལ་དེ་རིང་ཚུགས་པ་བསྡོམས་ཁམས་བདེ་ལས་བྱེད་པ་1255་ཝེག་སིན་ནི་སྨན་ཐུན་དང་པོ་བཏང་ཚར་ཏེ་ནོག། ལ་དྭགས་དབུས་གཞུང་མངའ་སྡེ་PM སྭ་ནི་དྷི་ལག་ལེན་ནེ་ཁྱོང་ཅེས་སི་ནང་ང་ཚང་མ་སང་མང་ང་ལག་ལེན་ཁྱོང་མཁན་མངོན་ཏེ་ནོག། ཡུལ་ལི་ཟླ་ནི་ཚད་39%་སང་སྤེས་ཏེ་ལ་དྭགས་72%་བུ་མོ་གུན་ལ་ཕན་ཐོགས་སལ་ཚར་ཏེ་ནོག། ཐོ་རེ་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམ་UT་རྟིང་མཇུག་གི་འགྲན་བསྡུར་ལ་དྭགས་ཀ་ཧོར་དང་ལ་ལོག་གི་བར་ལ་རྩེད་ཅེས་ཨིན་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་ན་ཚུལ་སྟོན་ཀ་ས་ད་འགྲེལ་བཤད་སལ་ན་མཛད།